ໂອ້ໂຫ ພີ່ນ້ອງ ສີລົມແຕກ ຍຸຕິກິດຈະກຳ 2 ທຸ່ມນະທຸກຄົນ. ປາໂທ້ ລະບາຍຄົນອອກຈາກພື້ນທີ່ ຍອດຄົນເຂົ້າພື້ນທີ່ ວັນສຸດທ້າຍ 210,000 ກວ່າຄົນທຸກຄົນ. ປາ ພີ່ນ້ອງ BTS ສາລາແດງປິດທາງລົງບໍລິເວນທາງເຂົ້າຫ້າງສີລົມຄອມເພລັກຊົ່ວຄາວນະພີ່ນ້ອງ. ປາໂທ້ ກະດຽກກະດໍແທ້ພີ່ນ້ອງ ປັງແຮງເນາະ ສົງການປະເທດໄທປີນີ້. ປາໂທ້ ຍອມຮັບເລີຍເນາະ ແຮງເນາະ. ປາໂທ້ ພີ່ນ້ອງ ສີລົມແຕກນະພີ່ນ້ອງ 210,000 ກວ່າຄົນ ແຕກ ປິດໃນເວລາ 3 ທຸ່ມເນາະ ເອີຍ 2 ທຸ່ມນະພີ່ນ້ອງ. ປາໂທ້ ຫຼືວ່າຢູ່ບ້ານເຮົາຈະເອີ້ນວ່າ 8 ໂມງກາງຄືນນະພີ່ນ້ອງ ເພິ່ນຈະປິດ. ປາໂທ້ ອີ່ຫຼີຫຼໍນະພີ່ນ້ອງເນາະ ປັງອີ່ຫຼີປີນີ້ ຄົນ ນັກທ່ອງທ່ຽວເນາະ ມາທ່ຽວຢູ່ສີລົມຫຼາຍແຮງພີ່ນ້ອງເອີຍ. ປາໂທ້ ເຖິງນ້ຳມັນຊິແພງເນາະ ແຕ່ວ່ານັກທ່ອງທ່ຽວຢູ່ປະເທດໄທຫຼາຍແຮງ ແຕ່ຢູ່ປະເທດລາວຄືວ່າສະຖານທີ່ທ່ອງທ່ຽວຫຼາຍໆ ກໍຄືວ່າເຫັນວ່າກໍມີຢູ່ ແຕ່ກໍຍັງບໍ່ຫຼາຍນະພີ່ນ້ອງ. ຍອມຮັບເລີຍວ່າຢູ່ປະເທດໄທນະພີ່ນ້ອງ ສົມແລ້ວກັບທີ່ ອີ່ຫຍັງ ຄືວ່າ ຄືວ່າໄດ້ຮັບຂຶ້ນທະບຽນຢູເນສໂກ ຫຼືວ່າຈັ່ງໃດນະພີ່ນ້ອງເນາະ ກໍຄືໃນເນາະ ຄືເຫັນຂ່າວຜ່ານຕາແວບໆຢູ່ເນາະ ເນື່ອງຈາກຂ່າວສົດນະພີ່ນ້ອງ ຂໍອະນຸຍາດເນາະ. ປາໂທ້ ສຸດຍອດອີ່ຫຼີພີ່ນ້ອງ ບໍ່ຮູ້ຊິວ່າຈັ່ງໃດນະພີ່ນ້ອງ ແລ້ວຄົນຫຼາຍແຮງ ຄົນເຍອະມາກທຸກຄົນ. ປາ ທຳໄມຄົນຈຶ່ງມາທ່ຽວສົງການປະເທດໄທເຍອະຂະໜາດນີ້ທຸກຄົນ ລວມທັງຄົນໄທ ລວມທັງຊາວຕ່າງຊາດທົ່ວໂລກນະທຸກຄົນ ມາເຕັມຢູ່ສົງການປະເທດໄທ. ໂອ້ໂຫ ທຸກຄົນ ປັງແຮງປີນີ້ ສຸດຍອດພີ່ນ້ອງ. ປາໂທ້ ໂອເຄນະພີ່ນ້ອງເນາະ ຍິນດີກັບພີ່ນ້ອງຄົນໄທເນາະ ເສດຖະກິດປັງແນ່ນອນແບບນີ້ເນາະພີ່ນ້ອງ ກໍຄືຄົນມາຫຼາຍເນາະ ທຸລະກິດຂາຍນ້ຳຢູ່ນີ້ເນາະພີ່ນ້ອງ ຂາຍນ້ຳ ກໍຄືຢູ່ນີ້ນະ ຖ້າຜູ້ໃດທີ່ເຄີຍໄປຫຼິ້ນເນາະ ຈະຊື້ນ້ຳນະພີ່ນ້ອງ ແລ້ວຊື້ນ້ຳໃສ່ປືນຫັ້ນນະ ບາງຄັ້ງຂ້ອຍໄປຕອນນານແລ້ວລະ ດົນແລ້ວລະ ປະມານ 10 ບາດບໍ ຕໍ່ປືນອັນໜຶ່ງຫັ້ນນະ ທີ່ນາງໃຊ້ຫັ້ນນະ 10 ບາດນະພີ່ນ້ອງເນາະ. ແຕ່ບໍ່ຮູ້ປັດຈຸບັນນີ້ ບໍ່ຮູ້ວ່າເພິ່ນຂາຍເທົ່າໃດ ຂ້ອຍກໍບໍ່ໄດ້ໄປນະພີ່ນ້ອງເນາະ. ຜູ້ໃດທີ່ຮູ້ຄອມເມັນມາແດ່ເນາະ. ປາໂທ້ເນາະ ກໍຄືຄົນທີ່ຂາຍນ້ຳກໍໜ້າຈະຂາຍໄດ້ດິບຂາຍໄດ້ດີເນາະພີ່ນ້ອງເນາະ. ສຸດຍອດອີ່ຫຼີພີ່ນ້ອງ ຫຼາຍແຮງເນາະ ຍອມຮັບເລີຍວ່າສົງການຢູ່ປະເທດໄທຫຼາຍອີ່ຫຼີ. ໂອເຄເນາະພີ່ນ້ອງ ດຽວໄປເບິ່ງຄລິບຍາວນຳກັນເນາະພີ່ນ້ອງ ດຽວຈະເວົ້າເປັນຄລິບຍາວ. ອັນນີ້ຂ້ອຍເຮັດແບບນີ້ກໍເພາະວ່າຂ້ອຍບໍ່ມີໂທລະສັບເນາະ ເພາະວ່າຂ້ອຍມີໂທລະສັບເຄື່ອງດຽວ ຂ້ອຍກໍຕ້ອງເຮັດແບບນີ້ເນາະ. ໂອເຄເນາະພີ່ນ້ອງເນາະ ຄົງບໍ່ເປັນຫຍັງຕິເນາະ. ໂອເຄ ຕຳນານສົງການ 69 ສີລົມທຸບສະຖິຕິແໜ້ນອຽດ ຢ້ຳປິດຖະໜົນຫຼິ້ນນ້ຳ 2 ທຸ່ມຄືນນີ້ ວິນາທີນີ້ຕ້ອງຍອມໃຫ້ເຂົາຈິງໆ ສີລົມຍັງຄອງແຊ້ມແລນມາກສົງການທີ່ມີມວນມະຫາຊົນຫຼັ່ງໄຫຼເຂົ້າມາຫຼິ້ນສົງການກັນເຕັມພື້ນທີ່ ໃນວັນສຸດທ້າຍ ບັນຍາກາດສຸດຄຶກຄັກຕັ້ງແຕ່ຫົວວັນ ຍາວຢຽດຕັ້ງແຕ່ແຍກສາລາແດງໄປຈົນເຖິງແຍກນະລາທິວາດ ບອກເລີຍວ່າເດີນໜ້າໄມ່ໄດ້ ຖອຍຫຼັງກໍໄມ່ໄດ້ເນາະ ຖອຍຫຼັງກໍຕິດເນາະທຸກຄົນເນາະ ເດີນໜ້າກໍບໍ່ໄດ້ ຖອຍຫຼັງກໍໄມ່ໄດ້ເນາະ. ເພາະສະນັ້ນນີ້ ຂອງຈິງ ສຳລັບໃຄທີ່ກຳລັງມຸ່ງໜ້າໄປ ແນະນຳໃຫ້ເຊັກເສັ້ນທາງ ແລະ ເຜື່ອເວລາໃຫ້ດີ ເພາະຄວາມໜາແໜ້ນຢູ່ລະດັບສູງສຸດ ໂດຍທາງເຈົ້າໜ້າທີ່ ແລະ ກທມ ໄດ້ປະກາດຢ້ຳຊັດເຈນວ່າຈະປິດ ແລະ ຈະເປີດໃຫ້ຫຼິ້ນນ້ຳ ແລະ ປິດຖະໜົນຈົນເຖິງເວລາ 2 ທຸ່ມຄືນນີ້ເທົ່ານັ້ນ ເພື່ອທຳການເຄລຍພື້ນທີ່ ແລະ ຄືນຜິວຈະລາຈອນໃຫ້ທັນໃຊ້ງານໃນວັນພ້ອງນີ້ ປະມານນີ້ນະ ໃນວັນຮຸ່ງຂຶ້ນ ປະມານນີ້ເນາະພີ່ນ້ອງເນາະ. ໂອ້ໂຫ ພີ່ນ້ອງ ປາໂທ້ເນາະ ກໍຄືດຽວຈະໄປເວົ້າຄລິບຍາວເນາະພີ່ນ້ອງເນາະ. ໂອເຄເນາະ ດຽວຈະມາເວົ້າກ່ຽວກັບການທີ່ ອີ່ຫຍັງເອີ້ນວ່າ ເພິ່ນເຄລຍພື້ນທີ່ໄວແຮງເນາະພີ່ນ້ອງ. ກໍຄືເຮົາຈະເຫັນວ່າປິດ 2 ທຸ່ມປຸບນີ້ ເຈົ້າໜ້າທີ່ເພິ່ນກໍຕຽມຈະມາເຄລຍພື້ນທີ່ເນາະພີ່ນ້ອງ ແລ້ວກໍຄືສີດນ້ຳລ້າງຖະໜົນອີ່ຫຍັງ. ໂອ້ໂຫ ເຮົາຈະເຫັນ ກໍຄືປະເທດໄທນີ້ສຸດຍອດເລື່ອງການແບບວ່າບໍລິຫານຈັດການຄວາມສະອາດເນາະພີ່ນ້ອງເນາະ. ກໍຄືເຂົາຈະມີຄົນທີ່ແບບວ່າທຳຄວາມສະອາດຖະໜົນໃນເກືອບທຸກມື້ ເກືອບທຸກເຊົ້າເນາະພີ່ນ້ອງເນາະ. ຖ້າເຮົາເຫັນເນາະ ກໍຄືຄົນຢູ່ ຂະໜາດຢູ່ນອກເມືອງເນາະພີ່ນ້ອງ ຄືເຂົາຢູ່ນີ້ ເຂົາກໍຍັງມາເກັບຂະຫຍະເກືອບອາທິດລະສອງສາມເທື່ອ ບາງທີເຂົາມາເກັບເນາະພີ່ນ້ອງເນາະ. ອັນນີ້ຄືສຸດຍອດເລື່ອງການບໍລິຫານເນາະ ກໍຄືໜ່ວຍງານນີ້ເຮັດແບບນີ້ ໜ່ວຍງານນັ້ນເຮັດແບບນີ້ ໂອ້ ໂຄດດີເລີຍພີ່ນ້ອງ. ໂອເຄເນາະພີ່ນ້ອງເນາະ ກະສະບາຍດີ ແລະ ກະສະຫວັດດີພີ່ນ້ອງ. ກໍຄືຂ້ອຍຈະມາເວົ້າກ່ຽວກັບຄລິບນີ້ ກໍຄືສົງການຢູ່ປະເທດໄທເນາະພີ່ນ້ອງ. ຫຼັງສົງການແລ້ວ ເພິ່ນກໍຈະໄດ້ເຄລຍພື້ນທີ່ເນາະພີ່ນ້ອງ 2 ທຸ່ມຂອງວັນທີ 14 ກໍຄືມື້ນີ້ ຄືທີ່ອັດຄລິບຢູ່ນີ້ເນາະ ກໍຄືເພິ່ນຈະປິດໃນເວລາ 2 ທຸ່ມເນາະ. ຫຼັງຈາກ 2 ທຸ່ມແລ້ວ ເພິ່ນກໍຈະເຮັດຄວາມສະອາດເນາະພີ່ນ້ອງ ສີດນ້ຳລ້າງເນາະ ກໍຄື ເຮົາຈະເຫັນເລີຍເນາະ. ຂ້ອຍໄປທ່ຽວເທື່ອໜຶ່ງເນາະ ຂ້ອຍກໍເບິ່ງວ່າ ໂອ້ ເວລາເພິ່ນບອກວ່າປິດ 2 ທຸ່ມເນາະ ຄົນກໍເລີ່ມທີ່ຈະອອກແລ້ວພີ່ນ້ອງ. ພໍຄົນທີ່ຈະອອກແລ້ວ ເຂົາກໍເລີ່ມທີ່ຈະສີດນ້ຳລ້າງຖະໜົນເນາະພີ່ນ້ອງເນາະ. ກໍຄືມີທັງຄົນເກັບ ຄົງຂະຍົງຂະຫຍະຫຍັງເນາະພີ່ນ້ອງເນາະ ກໍຄືເຈົ້າໜ້າທີ່ເພິ່ນເນາະ. ກໍຄືການບໍລິຫານຂອງຄົນໄທຄືສຸດຍອດແຮງເນາະພີ່ນ້ອງເນາະ. ບໍ່ວ່າຈະເປັນ ກທມ ບໍ່ວ່າຈະເປັນໜ່ວຍງານອີ່ຫຍັງກ່ຽວກັບເຮັດຄວາມສະອາດກ່ຽວກັບຖະໜົນຫົນທາງເນາະພີ່ນ້ອງ ເຂົາຈະມອບໝາຍໃຫ້ເລີຍວ່າ ໜ່ວຍງານນີ້ເຈົ້າຕ້ອງເບິ່ງເສັ້ນທາງນີ້. ຕົວຢ່າງເຂົາ ຖ້າເປັນຂອງເອກະຊົນຮັບເໝົາ ສົມມຸດຮັບເໝົາວ່າ ອັນນີ້ເຈົ້າເຮັດຖະໜົນນີ້ພາຍໃນ 5 ປີ ຫຼືເທົ່າໃດປີເນາະ ກໍຄືໃຫ້ເຮັດຄວາມສະອາດ ຫຼືວ່າທໍ່ນ້ຳຕັນເນາະ ກໍຄືມີຂະຫຍະຫຍັງໄປຕັນທໍ່ນ້ຳ ໂນ່ນນີ້ນັ້ນ ເຈົ້າກໍຕ້ອງໄປດູແລເນາະ. ຄືຂ້ອຍເຫັນ ບໍ່ຮູ້ວ່າເປັນຂອງລັດ ຫຼືວ່າເປັນຂອງເອກະຊົນ ຫຼືວ່າເປັນຂອງຜູ້ໃດເນາະພີ່ນ້ອງ. ເວລາເຮົາໄປນີ້ ຝົນຕົກຝົນຫຍັງນີ້ ເຮົາຈະເຫັນຕາມຖະໜົນຫັ້ນນະພີ່ນ້ອງ. ຂ້ອຍເຄີຍໄປຢູ່ເນາະພີ່ນ້ອງ ແຖວຂ້ອຍຢູ່ນີ້ແຫຼະ ເຂດນອກເມືອງເນາະພີ່ນ້ອງ ບໍ່ໄດ້ຢູ່ໃນເມືອງ ແຕ່ວ່າມີຄົນທີ່ແບບວ່າຕັດຫຍ້າເນາະພີ່ນ້ອງເນາະ ຕັດຫຍ້າເຮັດຄວາມສະອາດຕາມຖະໜົນຫົນທາງເນາະພີ່ນ້ອງ. ອັນນີ້ກໍຄືກັນ ຢູ່ສົງການຢູ່ປະເທດໄທກໍຄືກັນເນາະພີ່ນ້ອງເນາະ. ເຮົາຈະເຫັນເລີຍເນາະ ກໍຄືຄົນລາວເຮົາກໍໄປເຮັດຖ່າຍຄລິບຢູ່ວ່າ ເວລາເພິ່ນຫຼິ້ນສົງການແລ້ວແລ້ວ ຄົນອອກໄປໝົດແລ້ວ ເພິ່ນກໍຊິເຮັດຄວາມສະອາດໃນຖະໜົນເນາະພີ່ນ້ອງເນາະ. ໂອ້ ອັນນີ້ຄືສຸດຍອດອີ່ຫຼີເນາະພີ່ນ້ອງ. ກໍຄືບໍ່ຮູ້ແຫຼະ ພາສີເພິ່ນເກັບແລ້ວເພິ່ນກໍແຍກໄວ້ເລີຍບໍ່ເນາະ ອັນນີ້ສ່ວນນີ້ ອັນນີ້ສ່ວນນີ້ ອັນນີ້ເພື່ອຈ້າງແບບນີ້ແບບນີ້ເນາະພີ່ນ້ອງ. ມັນກໍງ່າຍເນາະພີ່ນ້ອງເນາະ ກໍຄືອັນນີ້ໜ່ວຍງານນີ້ເຮັດແບບນີ້ ອັນນີ້ໜ່ວຍງານແບບນີ້ ໜ່ວຍງານກໍ່ສ້າງ ໜ່ວຍງານເກັບກວາດ ໜ່ວຍງານຕັດຫຍ້າ ອີ່ຫຍັງກໍວ່າກັນໄປເນາະພີ່ນ້ອງ. ກໍຄືຕາມຖະໜົນຫົນທາງຢູ່ປະເທດໄທ ເຮົາຈະເຫັນໄດ້ເລີຍວ່າ ໂອ້ ກໍຄືຫຍ້າແຖວນີ້ເນາະ ກໍຄືມັນຈະເປັນນອກເມືອງເນາະພີ່ນ້ອງ ຫຍ້າມັນກໍຈະມັກຂຶ້ນແຄມທາງຫັ້ນນະ. ມັນກໍຈະມີໜ່ວຍງານອີກໜ່ວຍງານໜຶ່ງເນາະພີ່ນ້ອງ ບໍ່ຮູ້ ເຮົາກໍບໍ່ຮູ້ເນາະ ຫຼືວ່າໜ່ວຍງານ ຫຼືວ່າ ອບຕ ຫຼືວ່າ ອບຈ ກໍບໍ່ຮູ້ເນາະພີ່ນ້ອງ. ແຕ່ວ່າເພິ່ນຈະມາຕັດຫຍ້າເນາະພີ່ນ້ອງ ມາຕັດຫຍ້າ ມາລອກຄອງເນາະ. ອັນນີ້ຄືສຸດຍອດໃນການບໍລິຫານຂອງປະເທດໄທເນາະພີ່ນ້ອງເນາະ. ອັນນີ້ກໍຖ້າຊິໃຫ້ເວົ້າຈາກບ້ານເຮົາ ອັນນີ້ກໍຄືມັນກໍແຕກຕ່າງກັນເນາະພີ່ນ້ອງເນາະ. ຢູ່ບ້ານເຮົາເພິ່ນກໍສ່ວນຫຼາຍແລ້ວກໍຄືເທົ່າທີ່ເຮົາຮູ້ເຮົາເຫັນເນາະພີ່ນ້ອງ. ອັນນີ້ເຮົາເອົາເຂດບ້ານຂ້ອຍຊະເນາະພີ່ນ້ອງ ເອົາຈາກທີ່ເຮົາຮູ້ ກໍບໍ່ໄດ້ວ່າຫຍັງເນາະ ແຕ່ວ່າກໍຄືຢູ່ບ້ານເຮົາກໍຄືຈະໃຊ້ພໍ່ແມ່ປະຊາຊົນເນາະ ເກັບເນາະ. ສົມມຸດຖືກໜ່ວຍນັ້ນເນາະ ສົມມຸດຖືກໜ່ວຍໜຶ່ງ ໜ່ວຍສອງ ໜ່ວຍໜຶ່ງ ໜ່ວຍສອງ ມັນຈະມີຈັກຄອບຄົວ ສົມມຸດຊະ 10 ຄອບຄົວເນາະພີ່ນ້ອງ ຖືກໜ່ວຍໜຶ່ງ ຕໍ່ໄປກໍໜ່ວຍສອງ ເກັບຮອດຫັ້ນໆໆໆ ຕໍ່ໄປເລື້ອຍໆເນາະພີ່ນ້ອງ. ກໍຄືເຮັດຖະໜົນຫົນທາງຄືກັນເນາະ ຢູ່ປະເທດລາວ ອັນນີ້ຂໍເວົ້າແນ່ເນາະ ກໍຄືແຕ່ລະໜ່ວຍ ແຕ່ລະໜ່ວຍເນາະພີ່ນ້ອງ ແຕ່ລະມື້ ແຕ່ລະມື້ ເຮັດວັດເຮັດຫຍັງຄືກັນເນາະ. ແຕ່ລະມື້ ແຕ່ລະມື້ນີ້ຈະແບ່ງກັນເລີຍວ່າ ໜ່ວຍນີ້ຕ້ອງໄປເຮັດເດີ ແລ້ວແຕ່ ບາງຄົນກໍໄປ ບາງຄົນກໍບໍ່ໄດ້ໄປເນາະພີ່ນ້ອງ. ອັນນີ້ຄືບາງຄົນກໍໄປ ບາງຄົນກໍບໍ່ໄດ້ໄປ ໃນການເຮັດວຽກສ່ວນລວມ ຫຼືວ່າບາງທີກໍເອົານັກຮຽນໄປເນາະພີ່ນ້ອງເນາະ ນາຍຄູອາຈານອີ່ຫຍັງ ເຂົາເອີ້ນວ່າ ຫັດຖະກຳອີ່ຫຍັງສັກຢ່າງນີ້ແຫຼະ ຂ້ອຍກໍຈື່ບໍ່ໄດ້ເນາະ. ສະໄໝຮຽນຂ້ອຍກໍວັນສຸກ ຕອນແລງວັນສຸກເນາະ ເພາະວັນເສົາບໍ່ໄດ້ເຂົ້າໂຮງຮຽນເດ້. ຕອນແລງວັນສຸກກໍຈະຫາເກັບ ຖ້າບໍ່ໄດ້ໄປເກັບບ່ອນອື່ນກໍ ແຕ່ຂ້ອຍນີ້ບໍ່ໄດ້ໄປເກັບເນາະພີ່ນ້ອງ ແຕ່ຈະເກັບຕາມໂຮງຮຽນຊື່ໆເນາະ ເກັບຕາມໂຮງຮຽນ ບໍ່ວ່າຈະເປັນຂະຫຍະຂະເຫຍງຫຍັງເນາະ ກໍຈະເກັບເນາະ. ແຕ່ຂ້ອຍໄປເຫັນຢູ່ບ້ານນັ້ນນະ ບ້ານນາເນາະ ອາດຊິເອີ້ນເນາະ ບ້ານນານີ້ຈະເກັບເປັນໜ່ວຍເນາະພີ່ນ້ອງ ໜ່ວຍເນາະ ໜ່ວຍໜຶ່ງກໍໄປເກັບອີກຈຸດໜຶ່ງ ໜ່ວຍສອງກໍໄປເກັບອີກຈຸດໜຶ່ງເນາະພີ່ນ້ອງເນາະ. ກໍຄືໃນແຕ່ລະໜ່ວຍ ແຕ່ລະໜ່ວຍຕ້ອງໄປເນາະພີ່ນ້ອງ ເກັບຕາມຖະໜົນຫົນທາງຫັ້ນນະ ປະມານນີ້ ເທົ່າທີ່ເຮົາເຫັນເນາະພີ່ນ້ອງ. ກໍຄືຈະແບ່ງກັນເລີຍ ເຮັດຫົນທາງຄືກັນ ຢູ່ແຕ່ລະບ້ານກໍເຄີຍໄດ້ຍິນຄືກັນເນາະພີ່ນ້ອງເນາະ ວ່າ ໜ່ວຍນີ້ ສົມມຸດໜ່ວຍໜຶ່ງໄປແລ້ວ ໜ່ວຍສອງ ໜ່ວຍສາມ ໄປເລື້ອຍໆເນາະ. ສົມມຸດໜ່ວຍໜຶ່ງກໍມີ 10 ຄົນ 10 ຄອບຄົວເນາະ ກໍໄປຄອບຄົວລະໜຶ່ງຄົນ ແລະຕໍ່ໄປກໍອີກໜ່ວຍສອງ ອີກ 10 ຄອບຄົວ ກໍຈະໄປອີກຄອບຄົວລະໜຶ່ງຄົນ ແລ້ວກໍໄປເລື້ອຍໆ ໄປເລື້ອຍໆ ຈົນ ໂອ້ ບ້ານໜຶ່ງກໍມີຫຼາຍຄອບຄົວເນາະ ກໍຄື ກໍສຸດໝູ່ບ້ານໜຶ່ງເນາະ ປະມານນີ້ ເທົ່າທີ່ເຫັນເນາະພີ່ນ້ອງເນາະ. ກໍຄືເກັບເງິນເຮັດຖະໜົນຫົນທາງກໍຄືກັນເນາະພີ່ນ້ອງ ໜ່ວຍ ແຕ່ວ່າເກັບ ເກັບ ເກັບ ເກັບແຕ່ລະຄອບຄົວເນາະ ເກັບແລ້ວກໍມາຮວມກັນໃນແຕ່ລະໜ່ວຍເນາະພີ່ນ້ອງ ແລ້ວກໍໄປໂຮມກັນ ແລ້ວວ່າ ແລ້ວກໍເບິ່ງວ່າ ອັນນີ້ເວົ້າທາງປະເທດລາວເນາະພີ່ນ້ອງ ກໍຄືໄປເບິ່ງກັນວ່າເກັບໝົດທຸກເຮືອນແລ້ວ, ບາງເຮືອນກໍໄດ້ ບາງເຮືອນກໍບໍ່ໄດ້ ຈັ່ງຊີ້ເນາະພີ່ນ້ອງ. ບາງຄົນເຂົາກໍບໍ່ມີ ເຂົາກໍບໍ່ຢາກໃຫ້ເນາະ, ແນວບໍ່ມີເດ້ ເກັບບາງທີເນາະ ເຮັດຖະໜົນຫົນທາງຢູ່ບ້ານນານີ້ ຂ້ອຍໄດ້ຍິນວ່າເຮືອນລະ 1000 ບາດພຸ້ນເນາະ, ເຮືອນລະ 1000 ບາດ ບາງຄົນກໍໄດ້ ບາງຄົນກໍບໍ່ໄດ້ ຈັ່ງຊີ້ຫັ້ນແຫຼະເນາະ. ກໍຄືບາງຄົນບໍ່ໄດ້ກໍຊິເວົ້າເຂົາເນາະ, ບາງຄົນໄດ້ກໍແລ້ວໄປ ບາງຄົນບໍ່ໄດ້ກໍຊິໂດນເວົ້າແດ່ຈັກໜ້ອຍເນາະພີ່ນ້ອງເນາະ. ກໍຄືເທົ່າທີ່ຮູ້ຈັກມານະ ບາງທີເຂົາກໍຢາກໃຫ້ເນາະພີ່ນ້ອງເນາະ. ກໍຄືຢູ່ບ້ານນານີ້ ເຮົາຈະເຫັນວ່າເຮັດທັງວັດ ເຮັດທັງຖະໜົນເນາະ, ກໍເລີຍປະຊາຊົນນີ້ບໍ່ມີເງິນເນາະ, ກໍຄືຈົ່ມ. ແຕ່ວ່າເພິ່ນມາເກັບກໍຕ້ອງໄດ້ໃຫ້ຄືເກົ່າເນາະພີ່ນ້ອງ. ກໍຄືໃນແຕ່ລະໜ່ວຍ ແຕ່ລະໜ່ວຍເນາະ ກໍຄືເພິ່ນມອບໝາຍ ຫຼືວ່າກຸ່ມນີ້ ໜ່ວຍນີ້ກໍເກັບ ເກັບ ເກັບ ເກັບເນາະ, ຜູ້ໃດທີ່ໄດ້ ຜູ້ໃດທີ່ບໍ່ໄດ້ກໍຈົດໄວ້ໃນສະໝຸດເນາະ ປະມານນີ້. ແລ້ວກໍໄປເຮັດວຽກລວມບາດນີ້ເນາະ, ໄປເຮັດວຽກລວມ ແຕ່ຖ້າຈ້າງແລ້ວກໍບໍ່ໄດ້ໄປເຮັດເນາະພີ່ນ້ອງ. ຢ່າງເຊັ່ນເຮັດວັດນີ້ເນາະ ກໍຄືເປັນວຽກລວມ ເຂົາຈະເອີ້ນວ່າວຽກລວມເນາະ, ກໍເລີຍໄປໃນແຕ່ລະໜ່ວຍ, ບາງໜ່ວຍກໍໄປ ບາງໜ່ວຍກໍບໍ່ໄດ້ໄປ. ແຕ່ວ່າເຮັດວັດນີ້ ຂ້ອຍກໍເຄີຍໄປເຮັດເນາະພີ່ນ້ອງ, ເພາະວ່າຂ້ອຍໄປເອົາເມຍຢູ່ບ້ານນາເນາະ ກໍເລີຍໄດ້ເຮັດຊ່ວຍເຂົາເຈົ້າເນາະ, ເນື່ອງຈາກເປັນເຂີຍ ແລ້ວກໍຖືກໜ່ວຍ ແລ້ວກໍໄປເນາະພີ່ນ້ອງ. ແຕ່ວ່າເຂົ້ານີ້ກໍກິນໃນວັດເລີຍເນາະ, ກໍມັນຈະມີ ກໍຖືກໜ່ວຍຫັ້ນແຫຼະເນາະພີ່ນ້ອງ, ຖືກໜ່ວຍ ແລ້ວກໍເພິ່ນຈະລົງເພນເນາະ, ລົງເພນເຮົາກໍໄປກິນນະ ປະມານນີ້, ກິນແຕ່ເພນຊື່ໆດອກ. ຕອນເຊົ້າກໍກິນມາແຕ່ເຮືອນ, ຕອນແລງກໍໄປກິນຢູ່ເຮືອນເນາະ, ກິນແຕ່ຕອນເພນ ເພາະວ່າເພິ່ນລົງເພນເດ້ ລົງສັງຫັນອີ່ຫຍັງສັກຢ່າງນີ້ແຫຼະເນາະ, ກໍເລີຍໄດ້ກິນເນາະ ປະມານນີ້. ກໍຄືໂອເຄເນາະພີ່ນ້ອງ, ຈົບປະມານນີ້ເນາະ, ກໍຄືເວົ້າກໍຍາວແຫຼະເນາະ. ໂອເຄເນາະພີ່ນ້ອງເນາະ, ບາຍບາຍ, ຂອບໃຈ ແລ້ວກໍຂອບຄຸນທຸກຄົນທີ່ເຂົ້າມາເບິ່ງຄລິບຂ້ອຍເນາະພີ່ນ້ອງເນາະ.